གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་བཞིན་པའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་འགན་ནམ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་ཏང་ཡང་ག་ཟུག་ཡང་སྐྱར་རྒྱལ་སྲས་ཞི་བ་ལྷའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ང་ལེའུ་10ཡོད་མཁན་ནི་ནང་ནས་ལེའུ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་སྣ་ཁ་གསུམ་ཡོད་མཁན་ནི་ནང་ནས་སྡིག་པ་བཤགས་པའི་ལེའུ་ཞུ་མཁན་པོ་ཡིན་ཀྱང་ད་དེ་བོ་ལ་ལེའུའི་གཞུང་བཤད་པ་ཞིག་དང་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་གནས་སྐབས། ལེའུའི་གཞུང་བཤད་པ་ལ། དེ་ནི་ག་ཟུག་ང་ཏང་མཆོད་པ་འབུལ་བའི་ཡན་ལག་ཕྱག་འཚལ་བའི་ཡན་ལག་སྐྱབས་སུ་འགྲོ་བའི་ཡན་ལག་སྡིག་པ་བཤགས་པའི་ཡན་ལག་ཞུ་ས་སྣ་ཁ་བཞི་ཡོད་མཁན་ནི་ནང་ནས་ད་ང་ཏང་སྐྱབས་སུ་འགྲོ་བའི་ཡན་ལག་བཤད་པའི་སྐབས་ཡིན་ནོག་ད་དེ་བོ་ལ་དེ་ནི་ང་ཏང་མདང་སྤྱི་ཡོངས་ནས་སྐྱབས་འགྲོའི་རྒྱུ། སྐྱབས་འགྲོའི་ངོ་བོ། སྐྱབས་འགྲོའི་དབྱེ་བ། དེ་ནི་དེ་ན་ཚོགས་པ་སོ་སོའི་དོན་བཤད་པ་ཞུས་ཏེ་སྣ་ཁ་བཞི་ཡོད་མཁན་ནི་ནང་ནས་མདང་སྐྱབས་འགྲོའི་རྒྱུ་ནང་ངོ་བོ་དབྱེ་བ་ཚང་ཀ་མང་ཉུང་ཞིག་ཞུ་ཚར་ཏེ་ནོག་སྐྱོད་པ་སང་ག་ཟུག་ང་ཏང་མདང་སྐྱབས་འགྲོའི་དབྱེ་བའི་གནས་སྐབས་སུ་ན། སྤྱིར་བཏང་ནས་ང་ཏང་སྐྱབས་ཡུལ་ཁོ་རའི་ཐོག་པའི་ཁ་ནས་དབྱེ་བ་ཕལ་ཆེར་ཞིག་ནང་ང་ཏང་སྐྱབས་བཅོལ་མཁན་ནི་མིའི་ཐུགས་བསམ་འཁྱེར་སྟངས་པའི་ཁ་ནས་དབྱེ་བ་ཕལ་ཆེར་སྣ་ཁ་གཉིས་ཡོད་མཁན་ནང་ནས་གཙོ་བོ་དག་ས་ང་ཏང་སྐྱབས་བཅོལ་མཁན་ནི་མིའི་ཐུགས་བསམ་ག་ཟུག་ཞིག་ག་ས་ལ་དེ་ན་ནང་འབྲེལ་ཏེ་སྐྱབས་འགྲོའི་དབྱེ་བ་བོ་གསུང་བ་མཛད་དེ་ནོག་སྐྱོད་པ་སང་ད་དེ་བོ་ལ་དེ་ནི་ང་ཏང་འཇིག་རྟེན་པའི་སྐྱབས་འགྲོ་དང་འཇིག་རྟེན་ལས་འདས་པའི་སྐྱབས་འགྲོ་ཟེར་ཏེ་སྣ་ཁ་གཉིས་ཕེད་ཀྱག་དང་པོ། ད་དེའི་སྟེང་ནས་འཇིག་རྟེན་ལས་འདས་པའི་སྐྱབས་འགྲོ་ལ་ཡང་ཐེག་དམན་ནི་སྐྱབས་འགྲོ་དང་ཐེག་ཆེན་ནི་སྐྱབས་འགྲོ་ཟེར་ཏེ་སྣ་ཁ་གཉིས་ཕེད་ཀྱག་ད་དེའི་སྟེང་ནས་ཐེག་ཆེན་ནི་སྐྱབས་འགྲོ་ལ་ཡང་གནས་སྐབས་རྒྱུ་ཡི་སྐྱབས་འགྲོ་དང་མཐར་ཐུག་འབྲས་བུའི་སྐྱབས་འགྲོ་ཟེར་ཏེ་སྣ་ཁ་གཉིས་གཉིས་ཕེད་ནོག་སོང་པ་སང་ད་དེ་བའི་ནང་ནས་གོ་མ་ང་ཏང་འཇིག་རྟེན་པའི་སྐྱབས་འགྲོ་ཞུ་མཁན་པོ་ག་ཟུག་ཞིག་ཡིན་འགྲོ་ཞུ་ན། ད་འི་བོ་གཙོ་བོ་སངས་རྒྱས་སི་དེ་ནི་ང་ཏང་མདོ་རྒྱལ་མཚན་དམ་པ་ཞུ་མཁན་པའི་ནང་ང་འཇིག་རྟེན་ཀ་བོ་ཁ་ན་འཇིགས་པ་སྐྲག་པའི་མི་དག་གིས། ཕལ་ཆེར་རི་དང་ནགས་ཚལ་དང་། ཀུན་དགའ་ར་བ་ལྗོན་ཤིང་དང་། མཆོད་རྟེན་རྣམས་ལ་སྐྱབས་སུ་འགྲོ། སྐྱབས་དེ་གཙོ་བོ་མ་ཡིན་ཞིང་། སྐྱབས་དེ་དག་ལ་བརྟེན་ནས་ནི། སྡུག་བསྔལ་ཆེ་ལས་ཐར་མི་འགྱུར། གསུང་བ་མཛད་དེ་འདུག་པ། ད་དོན་དག་པོ་ང་ཏང་ཅི་ཡིན་ཀྱག་ཞུ་ན། དེ་ནི་ག་ཟུག་འཇིགས་པ་སྐྲག་པའི་མི་དག་ཟེར་ན་མཉམ་པོ་ང་ཏང་སུ་ཞིག་ག་ད་གནས་སྐབས་ཀ་བོ་ང་ཏང་ཟུར་མོ་མ་ནེ་ཤུགས་ཆེན་མོ་ཡོང་མཁན་པའི་བཞག་སྟེ། ད་དེ་ན་གཙོ་བོ་དེ་ནི་ང་ཏང་མོ་བཏབ་སྟེ་ནང་ད་ཁྱོད་རང་རྒྱལ་པོའི་གདོན་འདུག་འོ་དེ་ནི་རྩ་ནས་གདོན་འདུག་དྲི་མའི་གདོན་འདུག་འོ་དེ་ནི་དེ་ན་གཙོ་བོ་ད་ཁྱོད་རང་གེགས་མང་པོ་ཡོངས་ཏོག་བར་ཆད་མང་པོ་ཡོངས་ཏོག་མི་ཁ་མང་པོ་ཡོངས་ཏོག་ཟེར་ར་ཙོགས་སེ། ད་འོ་དེ་ཙོགས་སེ་མོ་བཏབ་མཁན་ནི་མི་གུན་ནི་འགྲོ། རྩིས་སྐོར་མཁན་ནི་འགྲོ། ད་དེ་ཙོགས་སེ་ང་ཏང་ཅིག་ཆ་ན་མཉམ་པོ། ད་དེ་བའི་ནང་ནས་དེ་ནི་ང་ཏང་པ་དེ་བོ་ཐར་ཅེས་སི་ཕི་ཡ། ད་མ་ནེ་ད་སེམས་མའི་ནང་ནས་དངངས་སྐྲག་མ་མང་པོ་སྐྱེས་ཏེ་ད་བདེན་པའི་ང་ཏང་འི་ཙོགས་སེ་ནད་དེ་འཇིགས་པ་ནང་ཐར་ཅེས་མ་ཁག་པོ་ཡིན་ཅེ་འདུག་ཧ། སོང་པ་ས་ནས་ད་ཡུལ་ག་ཟུག་ལ་ང་ཏང་ཐར་ཅེས་སི་ཕི་ཡ། བདེན་པའི་རང་ད་ང་ཏང་ཐབས་ཤིག་བཙལ་ཏེ་མ་ནེ་ཉན་ཅེས་མི་རུག་དེ་སོང་པ་སང་ནི་ད་ཐབས་བཙལ་མཁན་ནི་མི་མང་ཆེ་བ་ཅོ་ནོག་ཕལ་ཆེར་རི་དང་ནགས་ཚལ་དང་ཅོ་མང་ཆེ་བ་ནི་དེ་ནི་ང་ཏང་ད་ཅི་ཡ་སྐྱབས་བཅོལ་ལ་ཀྱག་ཞུ་ན་རི་ཡ་སྐྱབས་བཅོལ་ལ་ནོག་གསུངས་ཏེ་ད། ག་ཟུག་ང་དང་རི་ཡང་ཁྱེར་ཏེ་ན་བདེན་པའི་གདམས་ངག་ལ་ཞུ་མཁན་ཚོ་སྤྱི་ཡོངས་ནས་རི་སྣ་མིན་སྣ་ཚོགས་ཡོང་ང་ནོག། ང་དང་གནས་དང་འབྲེལ་ཡོད་མཁན་ནི་རི་ཡོང་ང་ནོག། ག་ཟུག་དེའང་ཁྱེར་ཏེ་ན་ང་དང་དེ་རིང་སང་ལོ་བརྒྱ་ཕྲག་མ་མང་པོ་སྔན་ནས་ཕན་ལ་དེ་ནི་ག་ཟུག་ང་དང་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་གོང་མ་མ་མང་པོ་ཞིག་གིས་བྱིན་གྱིས་བརླབས་ཏེ་ཡོད་མཁན་ནི་གནས་མང་པོ་ཡོང་ང་ནོག། ད་དེ་ཚོགས་ཀྱི་གནས་པོ་ང་དང་སོ་སོ་ཞིག་ནས་ཡང་ཐུགས་བསམ་གསལ་དགོས་ཤེས་ཁག་ཆེན་མོ་ཡིན་ཀྱང་ཞུ། ལོ་རྒྱུས་ཡི་རང་བཞིན་ཅན་ནི་གནས་དང་། དེ་ནས་ང་དང་ལོ་རྒྱུས་ཅང་གང་མེད་མཁན་ནི་ང་དང་སྤྱི་ཡོངས་ནས་ཁྱེར་ཏེ་ན་མི་གཅིག་ནང་གཅིག་གི་བསམ་ཚུལ་ལས་ཐོག་པའི་ཁ་ནས་བཅོས་བཏང་མཁན་ནི་མཆོད་པ་ཕུལ་བྱེད་ཅན་ནི་གནས་ཟེར་ར་ཙོགས་དེ་ཟུག་བཅོས་བཏང་མཁན་ཅིག་མ་ནས་མེན་པ། ལོ་རྒྱུས་རང་བཞིན་ཅན་པོ་དེ་ནི་ང་དང་ཐུགས་བསམ་གསལ་དགོས་ཤེས་ཅན་སོ་སོ་གི་ཡོད་དེ་ནོག། ད་དེ་བོ་མེན་པ་མི་གཅིག་ནང་གཅིག་གི་བཅོས་བཏང་མཁན་ནི་རི་དེ་ན་གཙོ་བོ་ཁྱེར་ཏེ་ན་ནགས་ཚལ་ཟེར་ར་ན་མཉམ་པོ་ནགས་ཀ་བོ་ཁྱེར་ཏེ་ང་དང་ཤིང་སྡོང་མ་མང་པོ་དེ་ནི་ཡོད་མཁན། དེ་ནས་དེ་ན་གཙོ་བོ་ཀུན་དགའ་ར་བ། ཡ་དེ་ན་གཙོ་བོ་ང་དང་ལྗོན་ཤིང་མ་མང་པོ་སྐྱེས་ཏེ་ཡོད་མཁན། ད་དེ་མ་ཚད་པའི་ཀུན་དགའ་ར་བ་ལྗོན་ཤིང་དང་གསུངས་སེ། དེ་ན་གཙོ་བོ་མཆོད་རྟེན་རྣམས་ལ་སྐྱབས་སུ་འགྲོ་གསུངས་འདུག། ད་མཆོད་རྟེན་ཞུ་མཁན་པོ་སྤྱི་ཡོངས་ནས་མདང་ང་དང་སྔན་ལ་ག་ཟུག་ང་དང་མཆོད་པ་ཕུལ་བྱེད་ཅན་ནི་རྟེན་མཆོད་རྟེན་ཅིག་ཡོང་ང་ད། འོ་ད་དེ་ཙོགས་སེ་མཆོད་རྟེན་ནང་ང་གཙོ་བོ་སངས་རྒྱས་སི་དེ་ནི་ང་དང་སྐུ་ཡི་རིང་བསྲེལ་ཡ་ང་དང་གཟུངས་གཞུག་མ་ཕུལ་ཏེ་ཡོད་མཁན་ནི་དེ་ནི་ཐུགས་ཀྱི་ཐུགས་རྟེན་གྱུར་ཏེ་ཡོད་མཁན་ཅིག་ནོག་པ། ད་དེ་ཙོགས་སེ་མཆོད་རྟེན་པོ་མེན་པ་སྤྱི་ཡོངས་ནས་ད་དེ་ཙོགས་སེ་ང་དང་མཆོད་པ་ཕུལ་གྱི་རྟེན་ཞུ་ནོག། ད་དཔེར་ན་ང་དང་རི་དེ་ན་གཙོ་བོ་སྤྱི་ཡོངས་ནས་ང་དང་བྱིན་རླབས་མ་ནས་ཅང་གང་མེད་མཁན་ནི་ཀུན་དགའ་ར་བ་ནང་ལྗོན་ཤིང་ཟེར་ར་ཙོགས་དེ་ཚང་མ་མཆོད་པ་ཕུལ་ཏེ་དེ་བོ་ལ་དེ་ནི་ང་དང་སྐྱབས་བཅོལ་མཁན་ཞུ་ནོག། དཔེར་ན། ད་དག་ས་ང་དང་ཆོས་ལུགས་ཁ་ཅིག་གི་ནང་ཡོང་ང་ནོག་པ། དེ་ཚོ་སུ་ཞིག་གིས་ང་དང་རྟགས་བཏང་སྟེ་སུ་ཞིག་གིས་ལྕང་སྡོང་ཅིག་ག་དེ་ནི་ང་དང་རྟགས་མི་འདྲ་ཞིག་བཏང་ན་མཉམ་པོ་དེ་ནི་སུ་ཚང་མ་དེ་བོ་ཁ་ཡོང་སེ་ཕྱག་བཅོས་ཏེ་སུ་ཚང་མ་དེ་བོ་ལ་ཡོང་སེ་མཆོད་པ་ཕུལ་ཏེ་འོ་དེ་ཙོགས་སེ་ད་ང་དང་འཇིག་རྟེན་ནང་མང་པོ་ཞིག་མཐོང་རྒྱུ་ཡོད་དེ་ནོག། འོ་དེ་ཚོ་མཆོད་པ་ཕུལ་བྱེད་སི་རྟེན་ཚང་མ་ད་དེ་བོ་ལ་མཆོད་པ་ཕུལ་བྱེད་ཅིག་པོ་མེན་པ་ཁོང་ནི་དེ་བོ་ལ་སྐྱབས་བཅོལ་ལ་ནོག། ཅི་ཕི་ཡ་སྐྱབས་བཅོལ་ལ་ཀྱག་ཞུ་ན་འཇིག་རྟེན་ནི་ཁ་དག་ས་ནད་ན་ཚ་དེ་ནས་དེ་ན་གཙོ་བོ་སེམས་སུ་ཐོགས་པའི་ཁར་སྡུག་བསྔལ་བཀྲ་མ་ཤིས་པ་དོན་མ་འགྲུབ་པ་ཅི་དང་ཅི་ཞིག་ཆ་ནང་འོ་ད་དེ་བོ་མེད་མཁན་ཆ་ཅེས་སི་ཕི་ཡ་ད་ང་དང་འོ་དེ་ཚོ་བའི་རི་ནང་ནགས་ཚལ་ནང་ཀུན་དགའ་ར་བ་ལྗོན་ཤིང་དེ་ཚོ་ནི་ཚོ་ཀུན་ལ་དེ་ནས་ང་དང་མཆོད་པ་ཕུལ་ཅེས་སི་རྟེན་བཅོས་ཏེ་སྐྱབས་བཅོལ་ལ་ནོག་གསུངས་སོ། ད་དེ་ཙོགས་སི་སྐྱབས་པོ་ཀ་བོ་ཁྱེར་ཏེ་ན་སྐྱབས་དེ་གཙོ་བོ་མ་ཡིན་ཞིང་གསུངས་སོ། ད་དེ་བོ་སྐྱབས་གཙོ་བོ་མ་ཡིན་ཞུ་ན་མཉམ་པོ། དེ་ནི་ག་ཟུག་ང་དང་དེ་ཟུག་གི་ད་ང་དང་རི་དེ་ན་གཙོ་བོ་ཁྱེར་ཏེ་ན་རྡོ་བ། དེ་ན་གཙོ་བོ་ལྗོན་ཤིང་། འོ་དེ་མ་ཚད་པའི་དེ་ནི་འཇིག་རྟེན་ནི་ནང་ཡོད་མཁན་ནི་ལྷ་དབང་ཕྱུག་ཚངས་པ་ཁྱབ་འཇུག་མ་ཧེ་དེ་བ་ཟེར་ར་ཙོགས་དེ་ཚང་མ་དེ་ནི་འཇིག་རྟེན་ནི་དེ་ནི་ལྷ་ཕལ་པ་ང་དང་གྲོང་པའི་ལྷ་ཁྱིམ་ལྷ། འོ་ད་དེ་ནི་མ་ང་དང་ལྷ་མ་མང་པོ་ཞིག་ཡོང་ནོག་པ། ད་དེ་ཙོགས་སེ་དེ་ནི་འཇིག་རྟེན་ནི་ལྷ་ཀུན་ལ་སྐྱབས་བཅོལ་མཁན་དེ་ཟུག་ཡོད་ན་སྐྱབས་དེ་གཙོ་བོ་མེན་ནོག་ཟེར་ན་མཉམ་པོ་དེ་སྐྱབས་བཅོལ་མཁན་ནི་ནང་ནས་སྐྱབས་པོ་སྐྱབས་པའི་ནང་ནས་དེ་ནི་ཀ་བོ་ཁྱེར་ཏེ་ན་མ་ཁག་ཆེན་མོ་ཞིག་དེ་བོ་ལ་སྐྱབས་བཅོལ་དགོས་ཤེས་ཅན་པོ་ཁག་ཆེན་མོ་ཞིག་ནང་ཡ་མེད་ན་དེ་ནི་ང་དང་ད་ཅི་ཆོག་ག་རེད། དེ་གཙོ་བོ་སྐྱབས་པོ་ཚང་མའི་སང་དེ་ནི་མ་རྒྱལ་ལ་ཞིག་ཚང་མའི་སང་ང་དང་སྐྱོབ་ཐུབ་མཁན་ཅིག་དེ་ཟུག་ཞིག་འགྱུར་ཏེ་ཡོད་དེ་ནོག་པ་ཞུ་ན་དེ་ཟུག་ཞིག་མ་ནི་འགྱུར་ཏེ་མེན་ནོག་གསུང་བ་མཛད་དེ་ཀྱག་ཧ་ལེ། དེ་གསུངས་པ་སང་སྐྱབས་དེ་དག་ལ་བརྟེན་ནས་ནི་གསུང་བ་མཛད་དོ། ད་དེ་ཙོགས་སེ་ང་དང་ཁག་ཅན་མ་ནི་མེན་མཁན་ཅིག་ནང་ཁོས་ང་དང་སྐྱོབ་ནང་སྐྱོབ་ཐུབ་ཅེས་མེད་མཁན་ནི་དེ་ཟུག་ཞིག་ང་དང་སྐྱབས་བཅོལ་ལ་ན། ད་ཅི་འགྱུར་ཅེས་ཡིན་ནོག་ཟེར་ན་སྡུག་བསྔལ་ཆེ་ལས་ཐར་མི་འགྱུར་གསུང་བ་མཛད་དེ་འདུག། ད་དག་སའི་གནས་སྐབས་པའི་སྡུག་བསྔལ་བོ་ད་གནས་སྐབས་པའི་སྡུག་བསྔལ་ཡིན་ནོག། དེ་ནི་དེ་མ་ཚད་པའི་གནས་སྐབས་པའི་ནང་འཕྲད་མཁན་ནི་སྡུག་བསྔལ་མ་ནི་ང་དང་མ་མང་པོ་ཞིག་ཡོང་ན་དེ་སྡུག་བསྔལ་ཚང་མ་ནི་ཐར་ཐུབ་ཅེས་མ་ཁག་པོ་ཡིན་ནོག་ལ། མ་ཚད་པའི་ཡོང་ཅེས་ཅན་ནི་དེ་ནི་ང་དང་སྡུག་བསྔལ་མ་མང་པོ་ནི་ན་མང་པོ་སྡུག་བསྔལ་ཆེན་མོ་ཞིག་གི་ཡོང་ན་འཕྲད་ད་ན་མཉམ་པོ་དེ་བའི་ཁ་ནི་མེད་མཁན་ཆ་ཐུབ་ཅེས་ལ་དེ་བོ་སང་ཁག་པོ་ཞིག་ཡོང་ང་ནོག། འོ་དེ་སྐྱོད་པ་སང་ད་ང་དང་ད་ཡིན་ན་ཟུག་གི་སྤྱི་ཡོངས་ནས་ང་དང་སྡུག་བསྔལ་མ་མང་པོ་ཡོད་མཁན་ད་ང་དང་དེ་ཚང་མ་མེད་མཁན་ཅོ་ཅེས་ད་ཀ་ནས་ཀ་བོ་ཁྱེར་ཏེ་ན་གནས་སྐབས་དག་སའི་ན་ང་དང་རང་འཇིགས་པ་སྡུག་བསྔལ་ཅིག་ཡོང་ན་དེ་ཚང་མ་དེ་ནི་སྐྱོབ་ཐུབ་ཅེས་ཅན་ནི་ཀ་བོ་ངེས་པ་མ་ནི་མེད་དེ་ནོག། དེ་སོང་པ་ས་ནི་ཁོ་སྐྱབས་བཅོལ་ཅེས་ཅན་ནི་གཙོ་བོའམ་ཡང་ན་ཁག་ཅན་ཅིག་ཡང་ན་མཆོག་ཏུ་གྱུར་པ་ཅིག་ཡིན་ནོག་ག་ཞུ་ན་མཆོག་ཏུ་གྱུར་པ་ཅིག་མ་ནི་འགྱུར་ཏེ་མེད་དེ་ནོག་གསུང་བ་མཛད་དོ། གསུངས་པ་ས་ནི་ད་འོ་དེ་ཚོ་བ་ང་དང་ སྐྱབས་བཅོལ་སའི་ཡུལ་བོ་ཀ་བོ་ང་དང་རི། དེ་ན་ཙོགས་ཁྱེར་ཏེ་ན་ཤིང་ནགས་ཡ་དེ་ན་ཙོགས་ང་དང་ཤིང་སྡོང་། འོ་དེ་མ་ཚད་པའི་དེ་ནི་ང་དང་འཇིག་རྟེན་ནི་ལྷ། འོ་དེ་ཙོགས་ང་དང་སུ་ཞིག་གི་སྐྱབས་བཅོལ་ལ་ནང་སྐྱབས་བཅོལ་མཁན་ནི་མི། དེ་ནི་ག་ཟུག་བདེན་པའི་ཅོ་ན་ང་དང་ཐུགས་བསམ་མི་ནང་འཇིག་རྟེན་ནི་པའི་མི་གུན་ནི་ཀ་བོ་ང་དང་འཇིག་རྟེན་པའི་བསམ་པ་ཞིག་ཁུར་ཏེ་དེ་ནི་ང་དང་སྐྱབས་བཅོལ་བ་སང་འོ་ད་དེ་བོ་དེ་ནི་ང་དང་འཇིག་རྟེན་པའི་སྐྱབས་འགྲོ་ཞུ་ཡོད་ཀྱག་ད། འཇིག་རྟེན་ནི་མིའི་ནང་ང་བསམ་པའོ། དེ་ནི་ང་དང་འཇིག་རྟེན་ནི་བསམ་པ་ནང་རགས་ཏེ་ད། འཇིག་རྟེན་ནི་བསམ་པ་ཟེར་ན་མཉམ་པོ་ང་དང་མདང་དེ་རིང་སྤྱི་ཚོགས་ཙོགས་ཤིག་ན་ཡིན་ན་ཡང་སྤྱིར་བཏང་ཆོས་སུ་ཐོགས་པའི་ཁ་ནས་བདེན་པའི་ཨི་ཝུན་ལ་སྐྱབས་བཅོལ་དགོས་ཤེས་མ་ནོག་ཟེར་ཏེ་གསུངས་ཏེ་ཡོང་འདུག་པ། ང་ཅང་ཧ་གོ་རག་པ་ཡིན་ན་ཡང་ལག་ལེན་ནི་ཁ་ཁྱོང་བ་གནས་སྐབས་སི་ནང་ང་དེ་ནི་འཇིག་རྟེན་ནི་མིའི་ཟེར་ལོ་མ་མང་པོ་ཞིག་ཡོང་འདུག་ཧ། འཇིག་རྟེན་ནི་ནང་སྤྱོད་སྟངས་པོའང་སོ་སོ་ཞིག་ཡོང་འདུག། འཇིག་རྟེན་ནི་ནང་བསམ་པ་བཏང་སྟངས་པོའང་སོ་སོ་ཞིག་ཡོང་འདུག། དེ་ཡིན་པ་སང་འཇིག་རྟེན་ནི་མིའི་བསམ་པ་ནང་བསྟུན་ཏེ་སྐྱབས་མ་བཅོལ་ན་འགྲིག་ག་མི་རུག། འཇིག་རྟེན་ནི་མིའི་བསམ་པ་ནང་བསྟུན་ཏེ་འོ་ད་ཨི་ཝུན་ལ་མཆོད་པ་མ་ཕུལ་ན་འགྲིག་ག་མི་རུག། དེ་ནི་ང་ཅག་འཇིག་རྟེན་ནི་ལྷ་བསྟེན་མཁན་སོང་པ་སང་གནས་སྐབས་གནས་སྐབས་ཀ་བོ་ང་དང་བར་རེ་ག་ཁོང་ང་བསྟེན་བར་རེ་ག་སྐྱབས་མ་བཅོལ་དེ་ཟུག་བཅོ་ན་དེ་ནི་ང་ཅག་རང་ང་དང་སྡུག་བསྔལ་ཡོང་འདུག། ང་ཅག་རང་ང་ནང་བཀྲ་མི་ཤིས་པ་ཆ་རུག། དེ་སོང་པ་དེ་ནི་ཨི་ཝུན་འཇིག་རྟེན་ནི་མི་ནང་བསྟུན་ཏེ་བཅོ་མཁན་ནི་ད་བསམ་པ་དེའོ་ཁུར་ཏེ་བཅོས་པ་སང་འོ་དེ་ལ་དེ་ནི་འཇིག་རྟེན་པའི་ཀ་བོ་ཁྱེར་ཏེ་ན་སྐྱབས་འགྲོ་ཞུ་ཡོད་ཀྱག། ད་ཁག་ཆེན་མོ་ཡིན་པའི་ནང་ནས་དེ་བོ་ཡིན་ནོག། ད་སྔན་ལ་ཞུ་མཁན་ཙོགས་ག་ཟུག་ང་དང་འཇིག་རྟེན་པའི་ལྷར་བསྟེན་མཁན་ཡོད་ནའང་གནས་སྐབས་གནས་སྐབས་པའི་འཇིགས་པ་ཙ་པིག་ཙ་པིག་ཞིག་སྡུག་བསྔལ་ཙ་པིག་ཙ་པིག་ཞིག་མེད་མཁན་བཅོ་ཐུབ་ཅེས་ཡིན་ནོག། ཡོང་ང་ནོག། ཁ་ཅིག་ཡིན་ན་ཡང་ད་ཁོང་ལ་ང་དང་བསྟེན་ན་ཡང་དེ་ནས་ཁོང་ལ་སྐྱབས་བཅོལ་དགོས་ཤེས་ཡིན་ནོག་ཟེར་ན་ད་སྙིང་ཐག་པ་ནས་དེ་ནས་དེ་སྐྱབས་པོ་བཅོལ་དགོས་ཤེས་མེད་ནོག། ཅི་ཡ་ཞུ་ན་སྐྱབས་བཅོལ་སའི་གནས་པོ་དེ་ནས་ང་དང་ནང་པ་སངས་རྒྱས་པ་ཞིག་ག་གནས་གསུམ་མ་ནེ་མེད་དེ་ནོག། དེ་སང་ཐེ་བ་ཞིག་ཡང་ཅང་གང་མེད་དེ་ནོག། སྐྱབས་ཡུལ་དཀོན་མཆོག་གསུམ་ལས་ཡང་གཞན་ཞིག་ཀ་བོ་ང་དང་སྐྱབས་བཅོལ་ས་ཞིག་མེད་པ་སང་དེ་ནས་དཀོན་མཆོག་གསུམ་ཉེ་རང་རང་མ་ནེ་ང་ཅག་ཅང་གང་མེད་བསམ་མཁན་ནི་བསམ་པ་ཀ་བོ་ང་དང་ཁས་ལེན་དམ་བཅའ་ནང་རགས་ཏེ་གཞན་མ་ཞིག་གི་ཁ་བསམ་པ་མ་ནེ་མེད་མཁན་ནི་ཐུགས་བསམ་འཁོར་ཏེ་སྐྱབས་བཅོལ་དགོས་ཤེས་པོ་ཁག་ཆེན་མོ་ནོག། དེ་ཐུགས་བསམ་པོ་རྒྱལ་ལ་ཡོང་ཐུབ་པ་ན་དེ་ནས་འཇིག་རྟེན་ནི་ཡི་ལྷ་ཚོགས་ཀུན་ལ་དེ་ཙམ་ཞིག་ང་དང་ཡིད་ཆེས་མེད་མཁན། འཇིག་རྟེན་ནི་ལྷ་ཀུན་ལ་གནས་སྐབས་གནས་སྐབས་ང་དང་སྡུག་བསྔལ་ཙ་པིག་ཙ་པིག་རིག་མེད་མཁན་བཅོ་ཅེས་མ་ནེ་ང་དང་ཕུགས་ཀ་ཐུགས་སེ་ཁྱེར་ཏེ་མཐར་ཐུག་ག་དེ་ནི་ང་དང་ཁོང་ལ་སྐྱབས་བཅོལ་ཅེས་བསམ་པ་ཡོད་ན་དེ་ནི་དེ་བསམ་པ་བོ་ཏན་ཏན་ལ་ནོར་ཏེ་ཀྱང་འཇུག། འོ་ད་དོན་དག་ཅི་ན་མེད་ན་ང་དང་འཇིག་རྟེན་ནི་བསམ་བློ་ནང་རགས་ཏེ་འོ་དེ་འོ་ན་ང་དང་ཕྱག་མཆོད་འབུལ་ན་སྐྱབས་བཅོལ་ལ་ན་འོ་ད་དེ་བོ་ལ་ཅི་ཞུ་ཡོད་ཀྱང་ཞུ་ན་འཇིག་རྟེན་པའི་སྐྱབས་འགྲོ་ཞུ་མཁན་པོ་ཡིན་ཀྱག། ད་དེ་ནས་དེའི་སྟེང་ནས་ཁྱེར་ཏེ་ན་འཇིག་རྟེན་ལས་འདས་པའི་སྐྱབས་འགྲོ་ཞུ་ཡོད་ཀྱག་ད། སོང་པ་སང་ད་འཇིག་རྟེན་ལས་འདས་པའི་སྐྱབས་འགྲོ་ཞུ་ན་མཉམ་པོ། དེ་ནས་འཇིག་རྟེན་ནི་བསམ་པ་མ་ནེ་མེན་པ། ཀ་བོ་ང་དང་ཨི་ཙོགས་སི་གནས་སྐབས་པའི་བསམ་པ་མ་ནེ་མེན་པ། ཕུགས་ལ་ཐུགས་བསམ་རྒྱ་ཆེན་མོ་ཞིག་ནང་རགས་ཏེ། དེ་ནས་ང་དང་སྐྱབས་ཡུལ་དཀོན་མཆོག་གསུམ། འོ་ད་དེ་མེན་པ་ཡང་ང་དང་སུ་ཞིག་ག་མ་ནེ་སྐྱབས་མ་བཅོལ་བ། ད་རེས་ང་དང་འཇིག་རྟེན་ནི་ནང་ཐོག་པའི་ཁར་བསྟུན་དགོས་ཤེས་ཁག་ཆེན་མོ་འདུག་བསམ་མཁན་ནི་བསམ་པ། དེ་བསམ་པ་བོ་མ་ནེ་གཙོ་བོ་མེན་པ། བསམ་པ་གཙོ་བོ་དེ་ནི་སངས་རྒྱས་སི་གསུང་ངི་ནང་ག་ཟུག་ཞིག་གསུངས་ཏེ་ཡོད་མེད་དེ་བོ། དེ་ནི་དེ་ནང་ནང་ཁྱེར་ཏེ་ན་གསུང་བ་ཁྱད་མ་ནེ་མེད་མཁན་སྤྱི་ཡོངས་ནས་ག་ཟུག་ཞིག་སངས་རྒྱས་སི་བསླབ་བྱ་ཞིག་གསུང་བ་མཛད་དེ་ཡོད། དེ་ནི་དེ་ནང་ཐུགས་བསམ་རགས་ཏེ་དེ་ནི་ག་ཟུག་ང་དང་སྐྱབས་ཡུལ་དཀོན་མཆོག་གསུམ་ལ་སྐྱབས་བཅོལ་མཁན་ཞིག་ཡོད་ན་ད་འཇིག་རྟེན་ལས་འདས་པ་གྱུར་ཏེ་ཡོད་ཀྱག། ཀ་བོ་ད་རེས་ང་ལ་འཇིག་རྟེན་པའི་བསམ་པ་ཁྱེར་མཁན་པའི་སང་བསམ་པ་ཚ་ལྷག་པ་གྱུར་ཏེ་ཡོད་ནོག། དེ་སོང་པ། ང་དང་ལ་སོགས་སི་སྤྱི་ཚོགས་ཀུན་ནི་ནང་ཨི་ཙོགས་སི་ཐུགས་བསམ་འཁོར་དགོས་ཤེས་ཅན་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན་མདང་དེ་ནི་སྔན་མ་ཙོགས་མེན་པ་ང་དང་མི་ཚང་མ་སློབ་སྦྱོང་ཡོད་མཁན་ནི་མི་ཡིན་ནོག། མི་ཚང་མ་སྤྱི་ཚོགས་ཆུང་ངུན་ཞིག་དེ་ན་རང་ང་ན་བཞུགས་ཏེ་མ་ནེ་མ་འདུག་པ། ཀ་ནེ་ཀ་རུ་སྤྱི་ཚོགས་ཆེན་མོའི་ནང་གོ་བ་ཆ་མྱོང་ཡོད་མཁན། སྤྱི་ཚོགས་ཆེན་མོའི་ནང་གོ་བ་མཐོང་ངོམ་ཡོད་མཁན། སྤྱི་ཚོགས་ཆེན་མོའི་དེ་ནི་ང་དང་ཤེས་རྒྱ་ཡོན་ཏན་ཡོད་མཁན་ནི་མི་མ་ཁག་ཅན་མང་པོ་ང་དང་རྩ་ཅན་མང་པོ་ཡོད་དེ་ནོག། སོང་པ་སང་དེ་ནི་ངེད་ཅག་འོ་ནི་སྤྱི་ཚོགས་ཆེན་མོའི་ནང་ན་ག་ཟུག་ཐུགས་བསམ་ཞིག་ཡོང་འདུག། སྤྱི་ཚོགས་ཆེན་མོའི་ནང་ན་ང་དང་ཆོས་དང་འབྲེལ་ལས་ག་ཟུག་ཞིག་ང་དང་ཡོང་འདུག། དེ་ནང་ནའང་ང་དང་འཇིག་རྟེན་ནི་བསམ་པ་གཅིག་པོ་མེན་པ་ཆོས་སུ་ཐོབ་པའི་ཁ་ནས་དེ་རིང་ང་དང་ཐུགས་བསམ་ག་ཟུག་ཞིག་འཁོར་དགོས་ཤེས་འདུག། དེ་ནང་མཉམ་པོ་དེ་ནི་ང་དང་ཀ་བོ་ང་དང་སྐྱབས་ཡུལ་དཀོན་མཆོག་གསུམ་ལ་སྐྱབས་བཅོལ་མཁན་ནི་དེ་འཇིག་རྟེན་ནི་བསམ་པ་མེན་པ་འཇིག་རྟེན་ལས་དེ་ནི་ང་དང་སོ་སོ་ཞིག་དེ་བས་སང་ང་དང་དམིགས་བསལ་ཞིག་ཆོས་དང་འབྲེལ་ཡོད་མཁན་ནི་དེ་ནི་ང་དང་ཐུགས་བསམ་ཞིག་ནང་རགས་ཏེ་སྐྱབས་སུ་བཅོལ་ལ་ན། འོ་ད་དེ་སྐྱབས་འགྲོ་བཅོལ་མཁན་པོ་ལ་དེ་ནི་འཇིག་རྟེན་ལས་འདས་པའི་སྐྱབས་འགྲོ་ཞུ་ཡོད་ཀྱག། ད་དེ་ཙོགས་སེ་འཇིག་རྟེན་ལས་འདས་པའི་སྐྱབས་འགྲོ་བོ་ལ་ད་ དེ་ནི་ཀ་ཟུག་ང་དང་ཐེག་དམན་ནི་སྐྱབས་འགྲོ་དང་ཐེག་ཆེན་ནི་སྐྱབས་འགྲོ་ཟེར་ཏེ་ན་ག་གཉིས་ཡོང་ང་ནོག། སོང་པ་སང་ད་དེ་བོའི་ནང་ནས་ཐེག་དམན་ནི་སྐྱབས་འགྲོ་ཞུ་མཁན་པོ་ཀ་ཟུག་ཞིག་ཡིན་ཀྱག་ཞུ་ན། སྤྱི་ཡོངས་ནས་ང་དང་ཐེག་པ་དམན་པ་ནང་ཐེག་པ་ཆེན་པོ་ཞུ་མཁན་པོ་མདང་དེ་རིང་མཁས་པ་མང་པོ་ཞིག་གིས་དེ་ནི་དེ་ཚིག་པོ་བཀོལ་ལ་མེད་ཀྱག། ཡིན་ན་ཡང་ད་ང་དང་སྔན་མ་འོ་ནས་ཕྱག་དཔེ་ནང་ཡིན་འགྲོ། སྔན་མ་འོ་ནས་སྤྱི་ཚོགས་སི་ནང་ཐེག་ཆེན་དང་ཐེག་དམན་ཟེར་མཁན་མང་པོ་བཀོལ་ལ་ནོག། ད་དོན་དག་མདང་དེ་རིང་ཡང་དེ་ནི་བདེན་པའི་ང་དང་ཐེག་པ་ཆེ་ཆུང་ངི་དེ་ནི་ཀ་བོ་ང་དང་ཁྱད་དམིགས་བསལ་ལས་མང་པོ་ཞིག་བཀོལ་ཏེ་དེ་བོའི་ཁྱད་མ་ནི་མེན་པ་ཐེག་པ་ཐུན་མོང་ངི་དེ་ནི་ང་དང་ཚིག་པོ་མ་མང་པོ་ཞིག་བཀོལ་ལ་ནོག། དེ་བོ་ང་དང་སྤྱི་ཚོགས་ནང་བསྟུན་ཏེ་ཁག་ཆེན་མོ་ཡིན་ཀྱག་ཞུ། སོང་པ་ཡིན་ན་ཡང་ད་རང་རང་སོ་སོ་དེ་ནི་ཀ་ཟུག་ང་དང་སྔན་མ་ནས་བརྒྱུད་དེ་ཡོང་མཁན་ནི་དེ་ནི་ང་དང་ཆོས་སི་བརྒྱུད་པ་ཅིག་ཡོད་པ་སང་དེ་ནང་དེ་ནི་ང་དང་རགས་ཏེ་མང་ཉུང་ཅིག་ང་དང་ཐུགས་རྒྱུས་སྐྱོད་དུ་ཤེས་པའང་ཁག་ཆེན་མོ་ཡིན་ཀྱག། སོང་པ་སང་ནི་རྗེ་བཙུན་མི་ལ་རས་པའི་སྤྱི་ཡོངས་ནི་དེ་ནི་ང་ཚོ་ལྟེ་བ་གསུང་བ་མཛད་དེ་འདུག་བ། ཁྱེད་ཅག་འོ་ནི་དེ་ནི་བདེན་པའི་ད་ཐེག་པ་ཆེན་མོ་ནང་ཆུང་ངུ་ཟེར་ཏེ་མ་སྤེ་ར་མང་པོ་ཞིག་མ་བཏང་ཧེ། དེ་ཙོགས་སེ་ཐེག་པ་ཆེན་མོ་ནང་ཆུང་ངུ་ནས་བསམ་པ་མང་པོ་ཞིག་འཁོར་ར་ན། དེ་ནི་ཀ་ཟུག་ང་དང་བདེན་པའི་ཕྱོགས་ཤིག་ནི་དེ་བོའི་ཡང་ང་དང་གནོད་སྐྱོན་མ་ཆེན་མོ་ཞིག་ཡོང་ཅེས་སང་འཇིགས་སྣང་ཡོད་དེ་ནོག་ཟེར་ཏེ་མི་ལ་རས་པའི་རྣམ་མགུར་ཀུན་ན་དོན་དག་དེ་ཟུག་ཞིག་གསུང་བ་མཛད་དེ་འདུག་བ། འོ་དེ་སོང་པ་སྤྱི་ཡོངས་ནས་ཐེག་ཆེན་ནང་ཐེག་དམན་ཟེར་མཁན་ནི་ཚིག་པོ་དེ་ཙམ་ཞིག་བཀོལ་ལ་མེད་ཀྱག། ཐེག་པ་ཐུན་མོང་བའི་ཚིག་བཀོལ་ལ་ཀྱག་པ་ཡིན་ན་ཡང་། དེ་ནས་དེ་རིང་ནས་སྔན་ནས་ཕན་ལ། དེ་ནས་ཀ་ཟུག་གི་ཚོགས་ཆོས་སི་བརྒྱུད་པ་ཞིག་ཡོད་པ་སང་དེ་བརྒྱུད་པ་འོ་ནི། དེ་ནས་ཀ་ཟུག་སྐྱབས་ཅིག་ཆོས་ལ་ཟེར་མཁན་པོ་ང་དང་ཐུགས་རྒྱུས་སྐྱོད་དགོས་ཤེས་ཁག་ཆེན་མོ་ཡིན་ཀྱག། དེ་སོང་པ་སང་ད་ཐེག་དམན་ནི་སྐྱབས་འགྲོ་བ་གཙོ་བོ་ཀ་ཟུག་ཅིག་སྐྱབས་ཆོས་ལ་ཀྱག་ཞུ་ན་སངས་རྒྱས་དཀོན་མཆོག་པོ་ཁྱད་དེ་ན། གང་ཉིད་རྣམས་ནི་མཆོག་ཏུ་གྱུར་པ། སངས་རྒྱས་དེ་ནི་ཀ་བོ་ཁྱད་དེ་ན་ཤཱཀྱ་ཐུབ་པ་ཁོང་ཙོགས་ཤིག་གི་དེ་ནི་ང་དང་མཆོག་གི་སྤྲུལ་སྐུ་ཡིན་མཁན་མེ་ནི། དེ་ནི་ཡིན་ན་ན་གོ་མ་ནི་ཁོང་དེ་ནི་ཀ་ཟུག་ང་དང་སངས་རྒྱས་ཆོས་སྐུ་རང་བཞིན་ཅན་ཡིན་མཁན་ལ་དེ་ནི་ཀ་ཟུག་ང་དང་དག་ས་ཡི་རྡོ་རྗེ་གདན་ལ་སངས་རྒྱས་མཁན་པོ་དེ་ནི་ཆོས་སྐུ་ཡི་རང་བཞིན་ཡིན་མཁན་ནི་ཁ་ནས་དེ་ནི་ང་དང་སྤྲུལ་སྐུའི་ཚུལ་ལ་ཕེབས་མཁན་ཅིག་ག་དམིགས་བསལ་ལ་ངོས་འཛིན་ཞུ་ཡ་མེད་ཀྱག། སོང་པ་སང་ན་གོ་མ་ནི་ང་དང་མི་དཀྱུས་མ་ཡིན་མཁན་ཙོགས་ཤིག་ཡིན་མཁན་ལ་དེ་ནི་ཁོང་རང་རང་ང་ཆོས་ཉམས་ལེན་སྒྲུབ་པ་མཛད་དེ། འོ་དེ་སྟེང་ནས་དེ་ནི་ཁོང་རང་རང་ངི་རྟོགས་པ་ཡོན་ཏན་ཚང་མ་རྒྱུད་ལ་སྐྱེས་ཏེ་གོ་མ་རང་ཁོ་རང་ཡིན་ནི་ཁ་ནས་སངས་རྒྱས་གྱུར་མཁན་ཡིན་ཟེར་ཏེ་ད་ཁོང་ནི་གཙོ་བོ་དེ་བོ་གསུང་བ་ནོག། སོང་པ་སང་ན་འོ་དེ་ཙོགས་པོ་དེ་ནི་ང་དང་སངས་རྒྱས་པོ་ལ་དེ་ནི་ང་དང་ད་གཙོ་བོ་ཅི་ནོག་ཞུ་ན། ད་ཀ་ཟུག་ང་དང་སངས་རྒྱས་སྐྱབས་བཅོལ་སའི་སངས་རྒྱས་དཀོན་མཆོག་ཞུ་མཁན་པོ་ཡིན་ནོག། དེ་ནས་ད་གཙོ་བོ་ཞི་བ་འདོད་ཆགས་དང་བྲལ་བ་རྣམས་ཀྱི་མཆོག། དེ་ནས་ཀ་བོ་ཁྱད་དེ་ན་ཆོས་ཞུ་མཁན་པོ་ཀ་བོ་སྤང་བྱ་ཉོན་མོངས་པ་ས་བོན་དང་བཅས་པ་སྤངས་པ། དེ་ནི་ང་དང་མྱང་འདས་ཐོབ་བྱེད་འགོག་པ་ཞུ་མཁན་པོ་ད་དེ་བོ་ལ་དེ་ནི་ཀ་བོ་ཆོས་དཀོན་མཆོག་ཟེར་ཏེ་དེ་བོ་ལ་ཞུ་ཡོད་ཀྱག། དེ་ནི་དགེ་འདུན་དཀོན་མཆོག་ཟེར་ན་མཉམ་པོ། དེ་ནི་གཙོ་བོ་དེ་ང་དང་ལམ་བདེན། ད་ཀ་བོ་ཁྱད་དེ་ན་སྔར་དེ་ནི་གོ་མ་མ་ནེ་ཧ་མ་གོ་བ། དེ་ནི་ཀ་ཟུག་གོ་མ་ཧ་མ་གོ་མཁན་ཅིག་སོ་མའི་ཚུལ་ལ་ང་དང་ཧ་གོ་སྟེ། དེ་ནི་ཀ་བོ་ཁྱད་དེ་ན་ད་སློབ་པ་རྒྱུན་ཞུགས། ཕྱིར་འོང་ཕྱིར་མི་འོང་། དེ་ནི་དེ་ན་ཙོགས་པ་དགྲ་བཅོམ་པ་ཟེར་ཏེ་ད་དེའི་སྣ་ཁ་བཞི་ཡོང་ནོག་པ། དེ་ཙོགས་སེ་དེ་ནི་ང་དང་ད་དགེ་འདུན་དཀོན་མཆོག་ཀུན་ལ་དེ་ནི་དེ་དགེ་འདུན་ཀུན་ལ་དེ་ནི་དགེ་འདུན་དཀོན་མཆོག་ཟེར་ཏེ་སོང་པ་སང་ད་གཙོ་བོ་དེ་ནི་ཀ་ཟུག་དཀོན་མཆོག་གསུམ་ལ་དེ་ནི་རང་ངི་ཐུགས་བསམ་འཁྱེར་སྟངས་པོ་ཁྱད་དེ་ན་ཅི་གང་ཡོང་བ་ཀྱག་ཞུ་ན་རང་རང་སོ་སོ་དེ་ནི་ཀ་ཟུག་སྲིད་པ་ཁམས་གསུམ་འཁོར་བ་ནས་དེ་ནི་ང་དང་ཨི་འཇིགས་པ་མ་མང་པོ་ཞིག་འདུག། ངན་སོང་ནི་ཨི་ཙོགས་འཇིགས་པ་མང་པོ་ཞིག་འདུག། དེ་འཇིགས་པ་ནང་སྡུག་བསྔལ་ཚང་མ་ཐར་ཅེས་སི་ཕི་ཡ། འོ་ད་དེ་ནི་ང་དང་ད་ཁོང་སྐྱབས་ཡུལ་དཀོན་མཆོག་གསུམ་ལ་སྐྱབས་བཅོལ་ལ་ཀྱག། འོ་དེ་བོ་ལ་དེ་ནི་ང་དང་ཅི་ཞུ་ཡོད་ཀྱག་ཞུ་ན། ད་གཙོ་བོ་དེ་ནི་ང་དང་ད་ཐེག་པ་དམན་པའི་སྐྱབས་འགྲོ་ཞུ་ཡོད་ཀྱག། སོང་པ་སང་ད་ང་དང་སྤྱོད་འཇུག་གི་ནང་གསུངས་ཏེ་ཡོད་མཁན་པོ། དེ་ནི་རྩ་ཚིག་པོ་ཁྱད་དེ་ན་གཙོ་བོ་ཐེག་ཆེན་ནི་སྐྱབས་འགྲོ་ཁོ་རང་ལྟ་ན་མཛད་དེ་ནོག། ཐེག་ཆེན་ནི་སྐྱབས་འགྲོ་ནང་ན་ཡང་ཐེག་ཆེན་ནི་དེ་ནི་ཀ་ཟུག་ང་དང་དུས་སུ་ཐོགས་པའི་ཁ་ནས་གཙོ་བོ་གསུང་བ་མཛད་དེ་ནོག། ཀ་བོ་བྱང་ཆུབ་སྙིང་པོ་མཆིས་ཀྱི་བར་ཟེར་ཏེ་ད་དག་ས་ཐེག་དམན་ནི་སྐྱབས་འགྲོའི་གནས་སྐབས་ལ་དེ་ནི་དེ་ཙོགས་སུ་འཁོར་བ་ནང་དེ་ནི་ང་དང་ངན་སོང་ནས་ཐར་ཅེས་སི་བསམ་པའོ། དེ་ནི་ཀ་ཟུག་དག་ས་མི་ཚེ་ཙམ་ཞིག་འཚོ་བའི་ནང་དེ་ན་འཚོ་འཚོ་ཚག་པ་དེ་ནི་ངས་ཉེ་རང་སྐྱབས་བཅོལ་ལེད། དེ་ནི་ཅི་ཕི་ཡ་སྐྱབས་བཅོལ་ལ་ཞུ་ན་འབྲས་བུ་དེ་ནི་ཀ་བོ་ད་སྲིད་པ་ཁམས་གསུམ་འཁོར་བ་ནས་ཐར་ཏེ་དེ་ནི་ང་དང་ཐར་པའི་འབྲས་བུ་ཐོབ་ཅེས་སི་ཕི་ཡ། འོ་དེ་ཕི་ཡ་དེ་ནི་ངས་སྐྱབས་བཅོལ་ལེད་ཞུ་མཁན་པོ་འོ་ད་ང་དང་དག་ས་ བསམ་པ་དེ་ཟུག་ཞིག་ན་རགས་ཏེ་སྐྱབས་བཅོལ་མཁན་པོ་འཇིག་རྟེན་ལས་འདས་པའི་སྐྱབས་འགྲོ་ཟེར་ཏེ་ཞུ་ཡོད་ཀྱག། ད་དེ་བོ་ལ་དེ་ནི་ཐེག་པ་དམན་པའི་སྐྱབས་འགྲོའང་ཞུ་ནོག། ད་ཐེག་ཆེན་ཐེག་པ་དམན་པའི་ནང་ཉན་ཐོས་དང་རང་སངས་རྒྱས་གཉིས་ཀ་ཡོང་ནོག། གསུངས་པ་ས་ནི་དེ་ནི་ཉན་ཐོས་ཙོགས་ཤིག་ཡིན་ན་ཀ་བོ། དེ་ནི་གཙོ་བོ་དགེ་འདུན་དཀོན་མཆོག་ལ་སྐྱབས་བཅོལ་ལ་ཀྱག། དེ་ནི་རང་རྒྱལ་ཙོགས་ཤིག་ཡིན་ན་གཙོ་བོ་དེ་ནི་ཀ་བོ་ཆོས་དཀོན་མཆོག་ལ་སྐྱབས་བཅོལ་ལ་ནོག། ད་དེ་ཁ་ནས་དེ་ནི་ང་དང་ཐེག་ཆེན་ལ་དེ་ནི་ང་དང་ཐེག་པ་ཆེན་པོའི་སྐྱབས་འགྲོ་ཞུ་ཟེར་ད་འཇིག་རྟེན་ལས་ཀ་བོ་ཁྱེད་ན་དེ་བོའང་ཡོང་ནོག་ཡང་། ཐེག་ཆེན་ནི་སྐྱབས་འགྲོ་ཞུ་མཁན་པས་ན། ད་གཙོ་བོ་ང་དང་ད་རེས་དེ་ནི་ག་ཟུག་གོ་ཅི་ཞུ་ཆོག་ག་རེ། ཐེག་དམན་ནི་དེ་གཅིག་པོ་མིན་པ་གཙོ་བོ་ཁྱེད་ན་བསམ་པ་བོ་མ་རྒྱ་ཆེན་མོ་ཞིག་བཏང་མཁན། དེ་སོང་པ་སང་དེ་ནི་ང་དང་རང་སྡུག་བསྔལ་ཐར་ཅེས་དང་རང་འཇིགས་པ་ཐར་ཅེས་དང་རང་འཁོར་བའི་དེ་ནི་ང་དང་ཐར་ཏེ་ཐར་པ་ཐོབ་ཅེས་ཙམ་ཞིག་མིན་པ། དེ་ནི་ནམ་མཁའ་དང་མཉམ་པའི་སེམས་ཅན་ཚང་མ་ཁྱེད་ན། དེ་ནི་ག་ཟུག་སྡུག་བསྔལ་ལས་མནར་ཏེ་ཡོད་དེ་སེམས་ཅན་ཚང་མ་སྡུག་བསྔལ་ཐར་ཅེས་སི་ཕི་ཡ་སྙིང་རྗེ་ཤུགས་ཆེན་མོ་ཞིག་ནང་རགས་ཏེ། ད་ང་དང་དེ་སེམས་ཅན་ཚང་མ་སྡུག་བསྔལ་ལས་ཐར་ཅེས་སི་ཕི་ཡ། འོ་ད་དེ་ནི་ང་དང་བསམ་པ་བྱང་ཆུབ་པའི་སེམས་ནང་རགས་ཏེ་ད་ང་དང་ད་རང་གཞན་ཐམས་ཅད་སྲིད་ཞིའི་འཇིགས་པ་ཐར་ཅེས་སི་ཕི་ཡ། སྲིད་པ་ཁམས་གསུམ་འཁོར་བ་ནས་ཐར་པ་ཙམ་མིན་པ། ཞི་བའི་གོ་འཕང་ཐོབ་ཅེས་ཙམ་མིན་པ། དེ་ནི་ཞི་བ་ཕྱོགས་གཅིག་པ་ཟེར་ཏེ་ཞི་བ་དེ་ནི་ང་དང་ཀ་བོ་མཚན་ཉིད་པ་མ་ཡིན་པ་གཅིག་པོ་མ་ནི་མིན་པ་ཞི་བ་མཚན་ཉིད་པ། འོ་ད་དེ་ནི་ཞི་བའི་ནང་ནའང་དེ་ནི་མཐར་ཐུག་དེ་སང་ཐོབ་བྱ་ཡང་གང་ཅང་གང་མེད་མཁན་ནི་འོ་ད་དེ་ཙོགས་སེ་ང་དང་དམིགས་ཡུལ་ཅིག་ནང་རགས་ཏེ་སྐྱབས་བཅོལ་མཁན་པོ་ལ་སྐྱབས་ཡུལ་དཀོན་མཆོག་གསུམ། ད་དེ་བོའང་མདང་ང་དང་གསུང་མཁན་ནང་བཞིན་བྱང་ཆུབ་སྙིང་པོ་མཆིས་ཀྱི་བར། སངས་རྒྱས་རྣམས་ལ་སྐྱབས་སུ་མཆི། ཆོས་དང་བྱང་ཆུབ་སེམས་དཔའ་ཡི། ཚོགས་ལའང་དེ་བཞིན་སྐྱབས་སུ་མཆི། གསུང་བ་མཛད་པ་པོ་གཙོ་བོ་ད་ང་དང་ཐེག་པ་ཆེན་པོ་དུས་སུ་ཐོགས་པའི་ཁ་ན་ཡིན་ནའང་གནས་སྐབས་དག་ས་ང་དང་ཙམ་ཞིག་མི་ཚེ་འཚོ་དེ་དེ་ཚགས་པ་མིན་པ། ནམ་ཞིག་སངས་རྒྱས་སི་གོ་འཕང་རིན་པོ་ཆེ་མི་ཐོབ། ནམ་ཞིག་སེམས་མི་རང་བཞིན་འོད་གསལ་ཞིང་དྲི་མ་མེད་པ་བོ་ང་གསལ་པོ་ན་མཉམ་པོ་ཡོན་ཏན་ནི་རང་བཞིན་ཅན་ཅིག་ག་ང་མངོན་དུ་འགྱུར་མི་ཐུབ། དེ་དེ་ཚགས་པ་དེ་ནི་ངས་སྐྱབས་བཅོལ་ལས་གསུངས་སེ་ད་དུས་སུ་ཐོགས་པའི་ཁ་ན་དེ་བོ་ནོག་ལ། དེ་ནི་སྐྱབས་བཅོལ་ས་བའང་གཙོ་བོ་སངས་རྒྱས་དཀོན་མཆོག་ལ་སྐྱབས་བཅོལ་ལ་ནོག། འོ་དེ་གསུངས་པ་སང་ད་དེ་བོ་ཐེག་པ་ཆེན་པོའི་སྐྱབས་འགྲོ་ཞུ་ཀྱང་གསུངས་པ་ད་ཐེག་པ་ཆེ་ཆུང་གི་ཁྱད་པོ་གཙོ་བོ་ཅི་ཁ་ནས་ཕེད་ཀྱང་ཞུ་ན། ད་ང་དང་ཐེག་པ་ཆེ་ཆུང་ཁྱད་པར་སེམས་བསྐྱེད་ཡིན་གསུངས་སོ། དེ་ནི་སྐྱོབ་པ་རིན་པོ་ཆེ་དགོངས་གཅིག་གི་ནང་གསུང་མཁན་ཙོགས་ལ་གཞན་བླ་མ་གོང་མ་མང་པོ་སང་དེ་ནི་ང་དང་གསུང་ང་ནོག། གསུངས་པ་སང་དེ་བས་ན་ཅི་ནོག་ཞུ་ན་ད་ཐེག་པ་ཆེན་པོ་ནང་ཆུང་ངུ་ཟེར་མཁན་པོ་རང་གི་སེམས་པ་བོ་ཙམ་ཞིག་ང་དང་རྒྱ་སྐྱེད་མི་སྐྱེད་དེ་ཐོགས་པའི་ཁ་ནས་ཡིན་ནོག། རང་དོན་གཙོ་བོར་བཅོས་ཏེ་དེ་ནི་ང་དང་དེ་བས་ཐོགས་པའི་དགེ་བ་སྒྲུབ་མཁན་པོ་ལ་དེ་ནི་ཐེག་པ་དེ་ནི་ག་ཟུག་ང་དང་ཆུང་ངུ་ཞུ་ཀྱང་དེ་ནི་གཞན་དོན་གཙོ་བོར་བཅོས་ཏེ་དེ་ནི་དགེ་བ་སྒྲུབ་མཁན་པོ་ལ་ཐེག་པ་ཆེན་པོ་ཞུ་ཀྱང་། ད་ཡིན་ན་ཡང་ད་རེས་ང་ལ་ཞུ་མཁན་གཙོ་བོ་ཐེག་པ་ཆེ་ཆུང་གཙོ་བོ་ཁྱེད་ལྟ་ན་བསམ་པ་སེམས་བསྐྱེད་བཟང་པོ་རྒྱ་ཆེན་མོ་དང་འབྲེལ་ཡོད་མེད་དེ་ཐོགས་པའི་ཁ་ནས་ཁྱད་ཕེ་ནོག་པ། ཡིན་ན་ཡང་དང་དེ་ནི་ཡང་དེ་ནི་ང་དང་ཡང་ད་ཆེ་ཆོག་ཐེག་པ་དམན་པའི་ཆོས་བརྒྱུད་འཛིན་མཁན་ཡིན་ན་ཡང་དེ་ནི་ང་དང་ག་ཟུག་གོ་བསམ་པ་སེམས་བསྐྱེད་རྒྱ་ཆེན་མོ་རང་རགས་ཏེ་འོ་ད་དེ་ནི་ཆོས་ཉམས་ལེན་མཛད་མཁན་དེ་ཚོ་ཡོང་ནོག་གསུངས་པ། དེ་ནི་ད་ཆོས་བརྒྱུད་འཛིན་མཁན་ཙམ་ཞིག་ཡིན་མཁན་པའི་ཐོགས་པའི་ཁ་ནས་ཡི་བའི་ཁ་ན་ང་དང་ཁྱད་ཕེ་ཐུབ་ཅེས་མ་ཁག་པོ་ཡིན་ཀྱང་གསུངས་པ་སང་ད་རྗེ་བཙུན་མི་ལ་རས་པས་དེ་ནི་ང་དང་ཐེག་པ་ཆེ་ཆུང་གི་ཁྱད་མ་ནས་མ་ཕེ་ཅི་ཟེར་ན་དེ་ནི་ང་དང་ཆོས་སི་ཐོགས་པའི་ཁ་ནས་བདེན་པའི་ང་དང་ཉེས་པ་ཕོག་ཅེས་སི་སྡིག་པ་བསགས་ཅེས་སི་འཇིགས་པ་ཆེན་མོ་ཡོད་ཀྱང་གསུངས་མཁན་ནང་བཞིན་ཡིའུ་དེ་ནི་སྤྱི་ཡོངས་ནས་ང་དང་ཐེག་པ་ཐུན་མོང་གི་ཚིག་པོ་གོ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱང་། ཡིན་ནའང་ད་དག་ས་གཙོ་བོ་དེ་ནི་ང་དང་དེ་ཙོགས་སི་བརྒྱུད་པ་ཞིག་ང་ནས་ཕར་ལ་ཡོད་པ་སང་དེ་ཚོའང་འཕྲོས་གཏུགས་སེ་ཞུས་བཏང་སྟེ་ཡིན། དེ་ནས་ད་ཐེག་ཆེན་ནི་སྐྱབས་འགྲོ་བོ་ལ་གནས་སྐབས་རྒྱུ་ཡི་སྐྱབས་འགྲོ་དང་མཐར་ཐུག་འབྲས་བུའི་སྐྱབས་འགྲོ་ཟེར་ཏེ་ནང་ག་གཉིས་ཡོང་ནོག། ད་དེ་བས་ན་ནི་གནས་སྐབས་རྒྱུ་ཡི་སྐྱབས་འགྲོ་ཞུ་མཁན་པོ་ཅི་ཡིན་ཀྱང་ཞུ་ན། ད་རང་གཞན་སེམས་ཅན་ཚང་མ་ཁྱེད་ལྟ་ན་སྲིད་ཞིའི་འཇིགས་པ་ལས་གྲོལ་ཅེས་སི་ཕི་ཡ། ད་ད་རེས་ཀ་བོ་ཁྱེད་ལྟ་ན་ཉན་ཐོས་དང་རང་རྒྱལ་ཙོགས་ཤིག་ཡིན་ན། སྲིད་པ་ཁམས་གསུམ་འཁོར་བའི་དེ་ནི་ང་དང་སྡུག་བསྔལ་བོ་ཐར་ཅེས་མེད་ནི། ཞི་བ་དེ་ནི་ང་དང་ཕྱོགས་གཅིག་པ་ཐོབ་ཅེས་ཙམ་མེད་ནི། ཞི་བ་མཐར་ཐུག་པ་ཐོབ་ཅེས་སི་དེ་ནི་དེ་ཙོགས་སི་བསམ་པ་ཆེན་མོ་ཞིག་མེད་དེ་ནོག་པ། ད་ང་དང་ཞི་བའི་ནང་ན་ཡང་ཞི་བ་མཐར་ཐུག་པ། ཞི་བ་མཐར་ཐུག་པ་ཟེར་ན་མཉམ་པོ་དེ་ནི་ང་དང་འགོག་པ་བོ་དེ་ནི་ཀ་བོ་ད། འགོག་པའི་ནང་ནའང་ད་གཙོ་བོ་ང་དང་མཐར་ཐུག་གི་འགོག་པ་ཀ་བོ་སངས་རྒྱས་སི་ཆོས་སྐུའི་རང་བཞིན་ཅན་ང་དང་འགྱུར་ཐུབ་ཅེས་སི་ཕི་ཡ། ཡང་ན་ང་དང་སེམས་མི་བདེ་བར་གཤེགས་པའི་སྙིང་པོ་ཟེར་མཁན་པོ་ཁོ་རང་ང་དང་སེམས་ཅན་ཚང་མ་ཡོད་དོ་ནོག་པ། དེ་བོ་ཡོད་མཁན་ལ་ཡོད་མཁན་ནང་བཞིན་རང་བཞིན་ནི་ཡོན་ཏན་ཚང་མ་ཚང་སྟེ་ཡོད་མཁན་དང་རང་བཞིན་ནི་དེ་ནི་ང་དང་ཀ་བོ་སྐྱོན་ཚང་མ་སྤངས་ཏེ་ཡོད་མཁན་ནི་དེ་གསལ་པོ་ནང་དེ་དེ་ནི་ང་དང་ཡོན་ཏན་ཚང་མ་ཚང་སྟེ་ཡོད་མཁན་ནི་སེམས་མི་རང་བཞིན་པོ་ང་དང་ནམ་ཞིག་ཧ་གོ་མི་ཐུབ། དེ་ནི་དེ་ཙོགས་སི་མཐར་ཐུག་གི་དེ་ནི་ཀ་བོ་ང་དང་ཐོབ་བྱ་ཟེར་ནའང་མཐར་ཐུག་གི་དེ་ནི་ང་དང་ཞི་བ་མཐར་ཐུག་པ་འོ་ད་དེ་ཐོབ་ཅེས་སི་ཕི་ཡ། དེ་ནི་ཀ་ཟུག་ང་དང་སེམས་ཅན་ཚང་མའི་རྒྱུད་ལ་ དེ་ནི་ཀ་བོ་ཁྱེད་ད་ན་ང་དང་དེ་ཟུག་ཐོབ་ཅེས་སི་ཕི་ཡ་སྐྱབས་ཡུལ་དཀོན་མཆོག་གསུམ་ལ་སྐྱབས་སུ་འགྲོ་ཅེས་པོ། ད་གཙོ་བོ་ཁྱེད་ད་ན་རྒྱུའི་སྐྱབས་འགྲོ་ཟེར་ཏེ་ན་སྐྱབས་ལ་ད་དེ་ཟུག་གི་ཐུགས་བསམ་ནང་རགས་ཏེ། ད་སྤྱིར་བཏང་ནི་ད་དག་ས་ང་དང་སྤྱི་ཡོངས་ནས་བཅོ་ན། དག་ས་གི་སྟོན་པ་ཙོགས་ཤིག་ཡིན་ན་སྔོན་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། དེ་ནས་བར་དུ་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས་མཐར་དེ་ནས་ང་དང་མངོན་པར་རྫོགས་པ་སངས་རྒྱས་ཏེ་ནོག་པ། གསུངས་པ་སང་ད་དེ་ཙོགས་སེ་ང་དང་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་པའི་གནས་སྐབས་ན་ཡིན་ན་ཡང་དེ་ནས་སེམས་ཅན་ཚང་མའི་དོན་ལ་ཉོན་མོངས་པ་དེ་ནས་ང་དང་གཏི་མུག་སྤངས་པའི་ཐུགས་བསྐྱེད། ཉོན་མོངས་པ་འདོད་ཆགས་སྤངས་པའི་ཐུགས་བསྐྱེད། ཉོན་མོངས་པ་ཞེ་སྡང་སྤངས་པའི་ཐུགས་བསྐྱེད་ཞུ་ཟེར་ད་དེ་ཙོགས་པའི་ཐུགས་བསྐྱེད་པོ་ལ་སྣ་ཁ་གསུམ་ཡོང་ང་ནོག། གསུངས་པ་སང་དེ་ཙོགས་པའི་ཐུགས་བསྐྱེད་དེ། དེ་ནི་ང་དང་གང་བར་བསྐལ་ཆེན་གྲངས་མེད་གསུམ་མའི་ནང་གོ་བ་ཚོགས་བསགས། ད་དེའི་སྟེང་ནས་དེ་ནི་ང་དང་མཐར་རྒྱལ་པོ་ར་ཅང་ས་སེ། དེ་ནི་ག་ཟུག་ང་དང་ད་གདུང་རྒྱུད་ལ་འཁྲུངས་ཏེ་བྱང་ཆུབ་སྙིང་པོ། དེ་ནི་ཀ་བོ་དག་ས་ང་དང་ཡིན་རྡོ་རྗེ་གདན་ལ་ཡོད་མཁན་བྱང་ཆུབ་ཤིང་དྲུང་བའི་མདུན་ལ་མངོན་པར་རྫོགས་པ་སངས་རྒྱས་ཤཱཀྱ་ཐུབ་པ་དེ་ཙོགས་པོ་ཁྱེད་ད་ན་ད་རང་རང་རྒྱུད་ལ་དེ་ནི་ང་དང་དད་པས། ད་སངས་རྒྱས་སྐུ་བཞིའམ་ཡང་ན་སྐུ་གསུམ་མའི་བདག་ཉིད་ཅན་དེ་ནི་སངས་རྒྱས་དཀོན་མཆོག་ཞུ་ཟེར་ད་དེ་བོ་སྤྱིར་བཏང་ནས་དེ་ནི་ང་དང་ད་ཀ་བོ་ཐུན་མོང་ནང་བཞིན་བཤད་ན་དེ་ཟུག་ཞིག་གྱུར་ཏེ་ཡོད་དེ་ནོག། དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་དེ་ནི་ང་དང་ཐུགས་རྒྱུད་ན་ཡོད་མཁན་ནི་དེ་ནི་ལུང་དང་རྟོགས་པའི་ཆོས་དེ་བོ་ལ་དེ་ནི་དམ་པའི་ཆོས་དཀོན་མཆོག་ཞུ་ཀྱག། དེ་ནི་བྱང་ཆུབ་སེམས་དཔའི་དེ་ནི་ང་དང་ཕྱིར་མི་ལྡོག་པའི་ད་ག་ཟུག་ང་དང་རྗེ་བཙུན་འཇམ་པའི་དབྱངས་དང་དེ་ནས་བྱམས་པ་ལ་སོགས་པ་དེ་དེ་ནས་རང་རང་ངི་དེ་ནས་ཀ་བོ་ཀྱང་ཐ་དད་པའི་དགེ་འདུན། འོ་དེ་ཙོགས་སེ་དེ་ནས་ང་དང་དགེ་འདུན་སོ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 ་ནས་ཡོད་མཁན་དེ་བོ་ལ་དེ་ནས་དགེ་འདུན་དཀོན་མཆོག་ཟེར་ཏེ་ད་སྐྱབས་སུ་འགྲོ་སའི་དེ་ནས་ཡུལ་གསུམ་དེ་བོ་ལ་དེ་ནས་ང་དང་སྤྱི་ཡོངས་ནས་ཀ་བོ་ཁྱེད་ད་ན་ད་བཤད་ན་ད་ག་ཟུག་ང་དང་ཐུན་མོང་ནང་བཞིན་བཅོ་ན་ད་དེ་ཙོགས་སེ་སྐྱབས་ཡུལ་གསུམ་བོར་ཏེ་ད་དེ་བོ་ལ་དེ་ནི་ང་དང་སྐྱབས་བཅོལ་མཁན་པོ་ལ་གནས་སྐབས་རྒྱུ་ཡི་སྐྱབས་འགྲོ་ཟེར་ཏེ་ཞུ་ཡོད་ཀྱག། ད་དེ་བོ་ལ་ང་དང་སྐྱབས་བཅོལ་ཏེ་དེ་བས་དེ་ནི་ང་དང་ཅི་ཆོག་ག་རེ། སྐྱབས་བཅོལ་བའི་འབྲས་བུ་ལ་བརྟེན་ནས་དེ་ནི་ང་དང་མཐར་ཐུག་གི་འབྲས་བུ་ཐོབ་ཐུབ་ཅེས་ཅན། ད་དེ་ནི་ང་དང་མཐར་ཐུག་འབྲས་བུའི་སྐྱབས་འགྲོ་ཞུ་མཁན་པོ་ད་དེ་བོ་ལ་ད་གཙོ་བོ་ང་དང་ཅི་ཡིན་ཀྱག་ཞུ་ན། མགོན་པོ་བྱམས་པས་དེ་ནི་ཀ་བོ་འདི་ནི་དེ་བསྔོ་འདོད་པའི་ཁས་ལེན་དེ་ཡང་སྙིང་བརྩེ་ལས་རིག་བྱ་གསུང་བ་མཛད་དེ་འདུག་པ། ད་གསུངས་པ་སང་ན་ཨི་བོ་གཙོ་བོ་ཅི་ལྟ་ན་ཀྱག་ཞུ་ན། དེ་ནི་ཀ་བོ་རང་གཞན་སེམས་ཅན་ཚང་མ་སྲིད་ཞིའི་དེ་ནི་སྡུག་བསྔལ་མ་མང་པོ་ཞིག་ཡོད་དེ་ཚང་མ་སེལ་ཅེས་སི་ཕི་ཡ། དེ་ཚང་མ་སེལ་ཏེ་མཐར་ཐུག་གི་དེ་ནི་ང་དང་དཀོན་མཆོག་གསུམ་རང་རྒྱུད་ལ་དེ་ནི་སྒྲུབ་ཅེས་སི་ཕི་ཡ་ངས་དམ་བཅའ་བཅོ་ཡིན་ཞུ་མཁན་ནི་མདང་ང་ལ་ཁས་ལེན་ནང་དམ་བཅའ་གཉིས་ཀ་དགོས་ས་པས་ན། འོ་དེ་ཙོགས་སེ་དེ་ནི་ཁས་ལེན་དམ་བཅའ་ནང་རགས་ཏེ། དེ་ནི་མཐར་དེ་ནི་ཀ་བོ་ཁྱེད་ད་ན་རང་རྒྱུད་ལ་དེ་ནི་ཀ་ཙོགས་དེ་ཙོགས་པའི་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཡིན། དེ་ནི་ང་དང་རང་བཞིན་ཅན་སྲིད་ཞི་ཡི་འཇིགས་པ་ཚང་མ་ལ་གྲོལ་ཐུབ་ཅེས་སི་ཅན་ཡིན་པ་སང་ད་དེ་བོ་དེ་ནི་ང་དང་མཐར་ཐུག་གི་སྐྱབས་གནས་པོ་གཙོ་བོ་ཁས་ལེན་བཅོས་སེ་དེ་བོ་ང་དང་དམིགས་ཡུལ་གཙོ་བོ་རགས་ཏེ་དེ་བོ་ན་མཉམ་པོ་དེ་ནི་ང་དང་ཉམས་ལེན་བཅོ་མཁན་པོ་ལ་ད་མཐར་ཐུག་དེ་ནི་ང་དང་འབྲས་བུའི་སྐྱབས་ཟེར་ཏེ་ཞུ་ཡོད་ཀྱག། གསུངས་པ་སང་ནི་ད་ང་དང་མཐར་ཐུག་འབྲས་བུའི་སྐྱབས་ཞུ་མཁན་པོ་ག་ཟུག་དེ་ནི་སངས་རྒྱས་སི་ད་གཙོ་བོ་སངས་རྒྱས་རང་མེན་ནི་གཞན་ང་དང་དེ་ནི་ཆོས་དཀོན་མཆོག་ནང་དགེ་འདུན་དཀོན་མཆོག་ཙོགས་ཤིག་ཡིན་ན་ཡང་དེ་ནི་ཁོ་གནས་སྐབས་ཙམ་ཞིག་ང་དང་ལམ་མི་རིམ་པ་ཆ་ཅེས་སི་ཕི་ཡ་ཆ་རྐྱེན་ཐབས་ལ་དགོས་ཤེས་ཡོད་ཀྱག་པ། དེ་མེན་ནི་གཞན་དེ་ནི་ང་དང་མཐར་ཐུག་གི་གནས་སྐབས་ལ་ད་དགོས་ཤེས་ཡོད་ཀྱག་ཞུ་ན་དེ་ནི་ག་ཟུག་ཀ་བོ་ཉན་ཐོས་སི་དགེ་འདུན་དཀོན་མཆོག་གཙོ་བོ་སྐྱབས་བཅོལ་མཁན་ནང་དེ་ནི་རང་རྒྱལ་ལས་ཆོས་དཀོན་མཆོག་གཙོ་བོ་སྐྱབས་བཅོལ་མཁན་གཉིས་ཀ་ཡང་དེ་ནི་མཐར་ཐུག་གི་ང་དང་ཐུག་ཙ་ན་དགོས་ཤེས་མེད་པ་སངས་རྒྱས་དཀོན་མཆོག་རང་ལ་དེ་ནི་དགེ་འདུན་དཀོན་མཆོག་གི་ཁྱད་ཆོས་དང་ཡོན་ཏན་ཆོས་དཀོན་མཆོག་གི་ཁྱད་ཆོས་དང་ཡོན་ཏན་ཚང་མ་དེ་ནི་ག་ཟུག་ང་དང་ཚང་སྟེ་ཡོད་པ་སང་འོ་ད་དེ་བོ་ལ་དེ་ནི་ང་དང་ཅི་གྱུར་ཏེ་ཡོད་ཀྱག་ཞུ་ན་ད་འབྲས་བུ་ཆོས་སྐུ་ཟེར་མཁན་པོ་ཁོ་རང་ལ་ཚང་ཀ་ཚང་སྟེ་ཡོད་དེ་ནོག། གསུངས་པ་སང་ནི་ད་དག་ས་ང་དང་ཅི་ཞོག་ག་རེ་དག་ས་ཤེར་ཕྱིན་ནི་གཞུང་ཙོགས་ཀུན་ནང་དཔེ་བླངས་ན་དེ་ནི་ག་ཟུག་ད་སངས་རྒྱས་ས་ཡི་འདུས་ཏེ་ཡོད་མཁན་ནི་དེ་ནི་གཞུང་ལམ་ཤེར་ཕྱིན་ཚང་ཀ་དེ་ནི་ག་ཟུག་ང་དང་ཤེར་ཕྱིན་མཚན་ཉིད་པ་ཡིན་ཟེར་ཏེ་གསུང་མཁན་ཙོགས་ལ་འོ་ད་དེ་ནི་ང་དང་ཅི་ནོག་ཞུ་ན་ད་སངས་རྒྱས་སི་གནས་ལུགས་མཐར་ཐུག་པ། འོ་ད་དེ་ནི་འབྲས་བུ་ཆོས་སྐུ་དང་འབྲེལ་ཡོད་མཁན་ཚང་མ་དེ་ནི་ང་དང་དེ་བས་ན་དབྱེ་བ་མ་ནས་ཕལ་ཆེར་མེད་མཁན་ཁོ་རང་ལ་ཆ་རྐྱེན་ཚང་མ་ཚང་སྟེ་ཡོད་པ་སང་འོ་ད་དེ་བོ་ལ་དེ་ནི་ང་དང་མཐར་ཐུག་གི་སྐྱབས་ཞུ་མཁན་པོ་དེ་གཅིག་གཅིག་མ་ནས་ཡོང་བ་མེད་ཀྱག། དེ་ཟུག་ཡིན་མཁན་པའི་བྱས་ཏེ་ད་ཐེག་པ་ཆེན་པོའི་རྒྱུད་བླ་མའི་ནང་ང་དམ་པའི་དོན་དུ་འགྲོ་བ་ཡི། སྐྱབས་གནས་སངས་རྒྱས་ཉག་གཅིག་ཡིན། ཐུབ་པ་ཆོས་ཀྱི་སྐུ་ཅན་ཕྱིར། ཚོགས་ཀྱང་དེ་ཡི་མཐར་ཐུག་ཕྱིར་གསུང་བ་མཛད་དེ་ད་བདེན་པའི་རང་ང་དང་གནས་སྐབས་ དེ་ནས་སྐྱབས་ཙོགས་ཤིག་མིན་པ། ང་དང་ཨི་འཁོར་བའི་སྡུག་བསྔལ་དང་ངན་སོང་གི་སྡུག་བསྔལ་ཚང་མ་ཐར་ཏེ་དེ་ནས་དེ་སྲིད་པ་དང་ཞི་བ་གཉིས་ཀ་ལས་ཐར་ཏེ་མཐར་ཐུག་དེ་ནས་ང་དང་ཐོབ་བྱ་ཐོབ་ཟ་ན་དེ་ནས་ང་དང་ད་ཁ་བོ་ཁྱེད་ན་སྐྱབས་གནས་པོ་གཅིག་གཅིག་མ་ནས་ཡོང་ང་མ་ནོག། དེ་སྐྱབས་གནས་གཅིག་གཅིག་པོ་ཅི་ནོག་ཞུ་ན། དེ་ནས་སངས་རྒྱས་ཆོས་སྐུ་ཞུ་མཁན་པོ་ཟེར་ནའང་འདྲ། ཡང་ན་དེ་ནས་ང་དང་མཐར་ཐུག་གི་སྐྱབས་གནས་དེ་ནས་ཀ་བོ་རྒྱུ་བདེ་བར་གཤེགས་པའི་སྙིང་པོ་རང་བཞིན་ཞུ་ནའང་འདྲ། ཡང་མིན་ན་དེ་ནས་ང་དང་ད་སྒྲིབ་གཉིས་སྤང་བའི་གི་སྤང་བྱ་ཞུ་ནའང་འདྲ། འོ་ད་དེ་བོ་གྱུར་ཏེ་ཡོད་དེ་ནོག། ད་ཅི་ཡ་ཞུ་ན་དེ་ནས་དེ་ན་འོ་ལ་དེ་ནས་ཚོགས་ཀྱང་དེ་ཡི་མཐར་ཐུག་ཕྱིར་ཟེར་ན་ད་དགེ་འདུན་དཀོན་མཆོག་དང་། འོ་ད་དེ་ནི་ང་དང་ད་ཀ་བོ་ཆོས་དཀོན་མཆོག་གཉིས་ཀའི་དེ་ནི་ཡོན་ཏན་དང་ཅི་ཚང་མ་ཁྱེད་དེ་ན་དེ་བས་ཁོ་རང་རང་བཞིན་ཅན་གྱུར་ཏེ་ཡོད་དོ། ཅི་ཚང་མ་དེ་བས་ན་ཚང་སྟེ་ཡོད་ཀྱི་ནོག་ཟེར་ཏེ་ད་འོ་དེ་ཡིན་པ་སང་དགེ་འདུན་དཀོན་མཆོག་ནང་ཆོས་དཀོན་མཆོག་གཉིས་ཀ་གནས་སྐབས་དེ་ནི་ང་དང་སྐྱབས་སུ་དེ་ནི་ག་ཟུག་མཐར་ཐུག་གི་འབྲས་བུ་ཐོབ་ཅེས་སི་ཕི་ཡ་ཐབས་ཤིག་ག་བསྟེན་དགོས་ཤེས་མེད་ནི་མཐར་ཐུག་གི་འབྲས་བུ་ཐོབ་པའི་གནས་སྐབས་ལ་དེ་ནི་ང་དང་དགོས་ཤེས་ཅང་གང་མེད་དེ་ནོག་ཟེར་ས་ད་ཡུ་གཙོ་བོ་དེ་ནི་ང་དང་འབྲས་བུའི་གནས་སྐབས་ལ་གསུང་བ་མཛད་དེ་ནོག། ད་འབྲས་བུའི་སྐྱབས་པོ་གཅིག་གཅིག་མ་ནི་མེད་དེ་ནོག། གནས་སྐབས་རྒྱུ་ཡི་སྐྱབས་ལ་དེ་ནི་སྣ་ཁ་གསུམ་དེ་རིང་ང་ལ་རྒྱུ་སྐྱབས་ཟེར་ཏེ་བོར་ར་མེད་ད། འོ་དེ་བོ་ལ་དེ་ནི་སྣ་ཁ་གསུམ་བོར་ར་ནོག། ད་དེ་ནི་དེ་བས་ན་དེ་ནི་ང་དང་ད་ཡི་བོ་ཅི་ནོག་ཞུ་ན། རྒྱུ་ཡི་སྐྱབས་འགྲོ་དེ་ནི་ཀ་བོ་ཁྱེད་དང་སྲིད་ཞིའི་འཇིགས་པ་ཐམས་ཅད་ལས་དེ་ནི་ང་དང་སྒྲོལ་མི་ཐུབ་པ། དེ་བོ་སོང་པ་སང་སྐྱབས་མཐར་ཐུག་པ་དེ་ནི་མ་གྱུར་ཏེ་མེད་དེ་ནོག་ཟེར་ཏེ་གསུང་བ་ནོག། ད་དེ་གསུང་དགོས་ཤེས་ཅན་ནི་རྒྱུ་མཚན་གཙོ་བོ་ག་བས་ན་ཁུངས་གཏུགས་ཏེ་གསུང་ཡོད་ཀྱག་ཞུ་ན། དེ་ནི་ང་དང་ད་སྤྱི་ཡོངས་ནས་ད་དག་ས་ང་དང་རྒྱུད་བླ་མའི་ནང་ང་གཙོ་བོ་ཁུངས་གཏུགས་ཏེ་འོ་ད་དེ་བོ་གསུང་བ་ནོག། ད་དེ་མིན་པ་ད་ང་དང་ཨི་བས་ན་ཡང་ཐེ་ཚོམ་སྐྱེ་ཅེས་ཤིག་ཅི་ཡོང་ཀྱག་ཞུ་ན། ད་དེ་ཟུག་ང་དང་ད་སྔན་ལ་གསུངས་སུ་ཡོང་མཁན་ནི་སྐྱབས་འགྲོ་དང་། དེ་ནི་ང་དང་སྨོན་པ་སེམས་བསྐྱེད་ཞུས་ཏེ་ནམ་རྒྱུན་ང་དང་གསུང་ང་མེད་ད། ད་གསུངས་པ་དེ་གཉིས་ཀའི་དེ་ནི་ང་དང་ཁྱད་པར་བོ་ང་དང་མཁྱེན་དགོས་ཤེས་མ་ཁག་ཆེན་མོ་ཡིན་ཀྱག། ད་དེ་གཉིས་ཀའི་ཁྱད་པར་བོ་ལ་དེ་ནི་གསུང་ཚུལ་སྣ་མིན་སྣ་ཚོགས་མང་པོ་ཞིག་ཡོང་ཀྱག། ཀ་བོ་ཁྱེད་དེ་ན་སློབ་དཔོན་དབྱིག་གཉེན་རང་ལ་དེ་ནི་ང་དང་དེ་ནི་ཚ་ལགས་པའི་ཁོང་སློབ་མ་བཞི་ཡོད་མཁན་ནི་ནང་ནས་དེ་ནི་ང་དང་མངོན་པ་ཆོས་དེ་ན་རང་ང་དེ་ནི་མཁས་པ་ཡིན་མཁན་དེ་ནི་ང་དང་སློབ་དཔོན་བློ་གྲོས་བརྟན་པ་ཞུ་མཁན་ཅིག་ཡོད་དེ། དེ་ནི་ཁོང་ངི་དེ་ནི་ང་དང་མདོ་སྡེ་རྒྱན་ནི་འགྲེལ་བཤད་ནི་ནང་ང་དེ་ནི་ཀ་བོ་སེམས་བསྐྱེད་ཅེས་བྱ་བ་སྐྱབས་འགྲོ་ཞེས་ཀྱང་བྱ་བ། ད་སེམས་བསྐྱེད་ཟེར་མཁན་པོ་ནང་དེ་ནི་སྐྱབས་འགྲོ་ཟེར་མཁན་པོ་ནང་གཉིས་ཀ་དེ་ནི་ང་དང་གཅིག་གཅིག་ཡིན་ནོག་ཟེར་ཏེ་གསུང་བ་མཛད་མཁན་དེ་ཟུག་གི་གསུང་ངའང་ཡོང་ང་ནོག། དེ་ནས་དེ་ན་གཙོ་བོ་རྒྱ་གར་ན་ཇོ་བོ་རྗེ་དེ་ནི་ང་དང་ཀ་ཟུག་གསུང་བ་ཀྱག་ཞུ་ན། དམ་བཅའ་བའི་ལྕགས་ཀྱུ་གཉིས་ཡོད་མེད་དོ་ཞེས་གསུང་བ་མཛད་དེ་འདུག་བ། གསུངས་པ་སང་ནི་ད་ང་དང་ཁས་ལེན་གཅིག་པོ་ཙམ་མིན་པ་དམ་བཅའ་ཡོད་མཁན་ནི་ཁ་ནས་དེ་ནི་ང་དང་ཁྱད་ཕེ་དགོས་ས་ནོག་གསུང་བ་མཛད་དེ། ད་དཔེར་ན་ང་དང་སེམས་བསྐྱེད་ཙོགས་ཤིག་ཡིན་ན་དམིགས་བསལ་ལས་དམ་བཅའ་ང་དང་བོར་ར་མ་ནོག། ཡིན་ན་ཡང་དེ་ནི་ང་དང་དག་ས་སྐྱབས་འགྲོའི་གནས་སྐབས་ལ་དེ་ནི་ང་དང་ཁས་ལེན་གཅིག་པོ་མིན་པ་དམ་བཅའ་དེ་ནི་དགོས་ས་ནོག་ཟེར་ཏེ་མདང་གསུངས་ཏེ་ཡོང་འདུག་བ། འོ་དེ་ཟུག་ཁ་ནས་ཡང་ཁྱད་བོར་ཅེས་ཅིག་ཅིག་ཡོང་བ་ཀྱག། དེ་ནི་ང་དང་ཀུན་མཁྱེན་ཀློང་ཆེན་ད་ཀློང་ཆེན་རབ་འབྱམས་པས་ད་ཁོང་ངི་དེ་ནི་གསུང་ཙོགས་ཤིག་ཡིན་ན་ད་ཅི་ཡོད་ཀྱག་ཞུ་ན་རང་དོན་དང་གཞན་དོན་གྱི་ཁྱད་ཟེར་ཏེ་དེ་ནི་གཙོ་བོ་དེ་བས་ན་གོ་གསུང་བ་མཛད་དེ་ནོག། ད་འདི་དགོངས་པ་ཙོགས་ཤིག་དེ་ནི་ང་དང་ཐུགས་བསམ་སལ་ཏེ་ཁྱེར་ན་ད་ཅི་ཡིན་ཀྱག་ཞུ་ན། ད་ངོ་བོ་གཅིག་གཅིག་ཡིན་མཁན་ལ་དེ་ནི་ལྡོག་པ་ཐ་དད་ཡིན་ནོག་ཟེར་ཏེ་གསུང་བ་ནོག། དེ་གསུངས་པ་སང་ནི་ད་ངོ་བོ་གཅིག་གཅིག་ཞུ་ན་སྨོན་པ་སེམས་བསྐྱེད་ནང་དེ་ནི་སྐྱབས་འགྲོ་གཉིས་ཀ་ངོ་བོ་ཁོ་རང་ཐོག་པའི་ཁ་ནས་ཐུགས་བསམ་སལ་ཏེ་ཁྱེར་ན་གཅིག་གཅིག་ཙོགས་ཤིག་གྱུར་རེད་ཀྱག་པ། ཡིན་ན་ཡང་དེ་ནི་ང་དང་སྐྱབས་འགྲོའི་ཉམས་ལེན་བཅོ་སྟངས་པོ་ནང་སེམས་བསྐྱེད་དེ་ཉམས་ལེན་བཅོ་ཚུལ་བའི་ཁ་ནས་དེ་ནི་དེ་བོ་ལ་ཁྱད་དེ་ནི་ང་དང་སོ་སོ་ནས་ཕེ་དགོས་ས་ཀྱག་ཧ་ལ་ལེ། ད་ཅི་ཡ་ཞུ་ན་དེ་ནི་ང་དང་སེམས་ཅན་ཐམས་ཅད་ཀྱི་དོན་དུ་ཟེར་མཁན་ནི་ལྡོག་ཆ་ནས་བསམ་བློ་བཏང་སྟེ་ཁྱེར་ན་སེམས་ཅན་ཚང་མའི་དོན་གཙོ་བོ་བཅོ་མཁན་ཁོ་རང་རང་གི་ཐོག་པའི་ཁ་ནས་བསམ་བློ་བཏང་སྟེ་ཁྱེར་ནའང་དེ་བོ་ལ་དེ་ནི་སྨོན་པ་སེམས་བསྐྱེད་ཟེར་མཁན་པའི་ཐོག་པའི་ཁ་གསུང་དགོས་ཤེས་དང་། དེ་ནི་ངས་སངས་རྒྱས་སི་གོ་འཕང་རིན་པོ་ཆེ་ག་ཟུག་ལའང་ཐོབ་པར་བཅོ་ཡིན་བསམ་མཁན་ནི་ཐུགས་བསམ་ཁོ་རང་རང་དེ་བོའང་ཁྱེར་ཏེ་ན་རང་གཞན་སེམས་ཅན་ཚང་མའི་དོན་ལ་ངས་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་པར་བཅོ་ཡིན་བསམ་མཁན་ནི་ཐུགས་བསམ་དེ་ན་འོ་ན་ཁ་ནས་ང་དང་ཐུགས་བསམ་སལ་ཏེ་ཁྱེར་ན་དེ་ནི་སྐྱབས་འགྲོ་ཟེར་མཁན་པོ་གྱུར་ཏེ་དེ་ནོག། གསུངས་པ་སང་དོན་དག་ང་དང་མདོར་བསྡུས་ཏེ་དེ་ནི་ངོ་བོ་གཅིག་ལ་ལྡོག་པ་སོ་སོ་ཡིན་ཟེར་ཏེ་ད་ཀ་བོ་ང་དང་སྨོན་པ་སེམས་བསྐྱེད་དང་དེ་ནི་ང་དང་སྐྱབས་འགྲོ་གཉིས་ཀ་ལ་ཁྱད་གཙོ་བོ་དེ་ཟུག་ཅིག་ཡང་དེ་ནི་གསུངས་ཏེ་ཡོང་ང་ནོག་ཟེར་ཏེ་ཞུ་ཅེས་དང་མཉམ་པོ་ད་ང་དང་དག་ས་ག་ཟུག་སྐྱབས་འགྲོའི་སྐོར་ལ་ དེ་ནི་ང་དང་དབྱེ་བ་བཤད་མཁན་ནང་ན་མཉམ་པོ་དེ་ནི་ང་དང་སོ་སོ་ཡི་དོན་བཤད་པ་ཞུ་མཁན་ནི་ད་དེ་དབྱེ་བ་ཚང་མ་ག་ཟུག་ག་ཟུག་བ་ཕེས་ཏེ་ཡོངས་ཏེ་ཡིན་མིན་ཟེར་མཁན་ནི་དོན་དག་འོ་ད་དེ་ནི་མདོར་བསྡུས་ཤིག་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།